ໂອເຄ ສະບາຍດີ. ຕອນນີ້ກຳລັງຊິໄປສຳພາດພີ່ອັນ ແລະ ທີມງານ ກຳລັງເລືອກອາຫານແລງຢູ່ເນາະ. ຢາກໄປສຳພາດເພິ່ນເລີຍ. ເຂົ້າຂົ້ວບໍ່? ໄປໄດ້ກິນເຂົ້າຂາວຫຼືເຂົ້າຂົ້ວ? ສະບາຍດີພີ່ອັນ. ສະບາຍດີອ້າຍ. ມະປາງ. ສະບາຍດີ. ກຳໄລ ສະບາຍດີຍັງ? ສະບາຍດີກຳໄລ. ໂອ້ ກຳໄລ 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 ຢູ່ນີ້ ຢູ່ນີ້ ຢູ່ນີ້. ໂດຍ ເອົານັ່ງກ່ອນແມ. ດຽວເດ້ ອັນນັ້ນ ຖາມມະປາງກໍໄດ້. ອ້າວ ຊັອກອີກລະ. ອ້າວ ມະປາງ ມື້ນີ້ກິນເຂົ້າແລງ ມະປາງຊິນຳສະເໜີອາຫານຫຍັງແດ່? ເຢັນວັນນີ້นะคะ ກໍຈະພາໄປຮ້ານເລີຍດານັງนะคะ ຈະເປັນອາຫານຫວຽດນາມ ແລ້ວກໍຈະມີອາຫານພື້ນບ້ານດ້ວຍ. ເປັນອາຫານ ມີຫຍັງແດ່ ມີຫຍັງແດ່? ວັນນີ້ຈະມີຕົ້ມສົ້ມໄກ່ບ້ານ ຍຳສາມຍໍ ຂ້າວຜັດ ຂ້າວຂົ້ວເນາະ. ອໍ ມີອະໄລອີກ ຍ່າງລວມ ແລ້ວກໍຊີ້ໂຄງທອດ ແໜມຊີ້ໂຄງ ແໜມຊີ້ໂຄງ ເອີ ແໜມຊີ້ໂຄງທອດ. ອໍ ຮ້ານເລີຍດານັງເຮົານີ້ອອກຈາກນີ້ໄປປະມານຈັກໂລ? ປະມານ 20 ກິໂລຄ່ະ ຈາກທີ່ເຮົາຈັດອົບຮົມ. ໂອ້ 10 ໂລ 10 ກິໂລ. ແລ້ວຢູ່ຮ້ານນີ້ມີອີ່ຫຍັງພິເສດບໍ່? ຢູ່ຮ້ານນີ້ ແບບວ່າມີ ເຊັ່ນອະໄລດີອະ? ນັກຮ້ອງຮ້ອງເພງມ່ວນບໍ່? ໂອ້ ມ່ວນຫຼາຍ. ມ່ວນຫຼາຍບໍ່? ມີ ຄົນຜົມຍາວໆ ທີ່ໜ້າລາວຄ້າຍໆກັບອັນເພັດສະຫະລັດ. ເອີ ໃຫ້ນ້ອງເລືອກອາຫານຕໍ່ກ່ອນ. ໂອເຄ ໂອເຄ. ກິນອະໄລອີກດີອະ? ດຽວເຮົາໄປຕໍ່ອີກມຸມໜຶ່ງຂອງ ໂອ້ຍ ໜ້າຂາວໆ ໃຫ້ເບິ່ງບັນຍາກາດ. ໂອ້.